ኦሪት ዘፀአት ምዕራፍ 40። ወተናገሮ እግዚአብሔር ለሙሴ ወይቤሎ፦ አመ ርእሰ ሠርቀ ቀዳሚ ወርኅ ትተክላ ለደብተራ መርጡል ወታነብር ውስቴታ ታቦተ ዘስምዕ ወትከድና ለታቦት በመንጦላዕት ወታበውእ ማእደ ወትሠርዎ በሥርዓቱ ወታበውእ መራናተ አሐደ ወትሠርዕ መኃትዊሃ ወታነብር ማዕጠንተ ዘወርቅ ቅድመ ታቦት ዘስምዕ ወታነብር መንጦላዕተ ኆኅተ ደብተራ ዘመርጡል ወታነብሮ ለምሥዋዕ ዘመሥዋዕት በቅድመ ኆኅተ ደብተራ ዘመርጡል ወታነብር ማእከከ ማእከለ ደብተራ ወማእከለ ምሥዋዕ ወትወዲ ውስቴቱ ማየ ወትተክል ዐጸደ ዐውዱ ወታነብር መክድነ አንቀጸ ዐጸድ ወትነሥእ ቅብአ ዘቦቱ ይትቀብኡ ወትቀብዓ ለደብተራ ወለኵሉ ዘውስቴታ ወትቄድስ ኪያሃ ወኵሎ ንዋያቲሃ ወትከውን ቅድስተ ወትቀብኦ ለምሥዋዕ ዘመሥዋዕት ወለኵሉ ንዋያቲሁ ወትቄድሶ ለምሥዋዕ ወይከውን ውእቱ ምሥዋዕ ቅዱሰ ቅዱሳን ወትቀብኦ ለማእከክ ወለመንበሩ ወትቄድሶ ወታቀርቦሙ ለአሮን ወለደቂቁ ኀበ ኆኅተ ደብተራ ዘመርጡል ወተሐጽቦሙ በማይ ወታለብሶ ለአሮን አልባሰ ቅድሳት ወትቀብኦ ወትቄድሶ ወይከውነኒ ካህነ። ወታቀርቦሙ ለደቂቁ ወታለብሶሙ አልባሲሆሙ ወትቀብኦሙ በከመ ቀባእከ አባሆሙ ወይከውኑኒ ካህናተ ወይከውኖሙ ዝንቱ ቅብአት ዘክህነት ዘለዓለም ለትውልዶሙ። ወገብረ ሙሴ ኵሎ ዘአዘዞ እግዚአብሔር ከማሁ ገብረ። ወኮነ በቀዳሚ ወርኅ በካልእት ዓመት እምዘ ወፅኡ እምድረ ግብፅ አመ ርእሰ ሠርቀ ወርኅ ትተክልዋ ለደብተራ። ወተከላ ሙሴ ለደብተራ ወአስተናበረ ምዕማዲሃ ወአቀመ አዕማዲሃ ወወደየ መናስግቲሆን ወአቀመ አዕማዲሃ ወሰፍሐ አዕጻዲሃ ለደብተራ ወአንበረ ሰቃተ ዲበ ደብተራ ወአንበረ መክድነ መልዕልተ ሰቅ በከመ አዘዞ እግዚአብሔር ለሙሴ። ወነሥኦን ሙሴ ለመጻሕፍተ ትእዛዝ ወወደዮን ውስተ ታቦት ወአንበሮን ለመጻውርት ውስተ አውቃፋተ ታቦት ወአንበሮ ለምስሐል መልዕልተ ታቦት ወአብአ ለታቦት ውስተ ደብተራ ወወደየ መክደና መንጦላዕተ ወሰወራ ለታቦተ መርጡል ዘከመ አዘዞ እግዚአብሔር ለሙሴ። ወአንበሮ ለማእድ ውስተ ደብተራ ዘመርጡል መንገለ ገቦሃ ዘመስእ ለደብተራ መርጡል እምአፍአሁ ለመንጦላዕት ወሠርዐ ውስቴታ ኅብስተ ቍርባን ቅድመ እግዚአብሔር ዘከመ አዘዞ እግዚአብሔር ለሙሴ። ወአንበራ ለመራናት ውስተ ደብተራ መርጡል አንጻረ ማእድ መንገለ አዜባ ለደብተራ ወሠርዐ መኃትዊሃ ቅድመ እግዚአብሔር በከመ አዘዞ እግዚአብሔር ለሙሴ። ወአንበረ ማዕጠንተ ዘወርቅ ውስተ ደብተራ ዘመርጡል ቅድመ መንጦላዕት ወዐጠነ ውስቴታ ዕጣነ ዘገብረ በከመ አዘዞ እግዚአብሔር ለሙሴ። ወአንበሮ ለመክድነ ኆኅተ ደብተራ ወለምሥዋዕ ዘመሥዋዕት አንበሮ ኀበ ኆኅተ ደብተራ ወአዕረገ ላዕሌሁ መሥዋዕተ ወቍርባነ በከመ አዘዞ እግዚአብሔር ለሙሴ። ወአንበሮ ለማእከክ ማእከለ ደብተራ ወማእከለ ምሥዋዕ ወወደየ ውስቴቱ ማየ ከመ ይትሐጸቡ ቦቱ አሮን ወደቂቁ እደዊሆሙ ወእገሪሆሙ ሶበ ይበውኡ ውስተ ደብተራ ወሶበ ይቀርቡ ኀበ ምሥዋዕ ዘከመ አዘዞ እግዚአብሔር ለሙሴ። ወአቀመ ዐጸደ በዐውደ ደብተራ ወምሥዋዕ። ወአንበሮ ለምክዳነ አንቀጽ ዘዐጸድ በከመ አዘዞ እግዚአብሔር ለሙሴ። ወፈጸመ ሙሴ ኵሎ ግብሮ። ወከደና ደመና ለደብተራ መርጡል ወስብሐተ እግዚአብሔር ተመልአት ደብተራ። ወስእነ ሙሴ በዊአ ውስተ ደብተራ መርጡል እስመ ጸለላ ደመና ወስብሐተ እግዚአብሔር ተመልአት ደብተራ። ወእምከመ ሰሰለ ደመና እምላዕለ ደብተራ ይግዕዙ ደቂቀ እስራኤል በበነገዶሙ። ወእመሰ ኢሰሰለ ደመና ኢይግዕዙ እስከ አመ ይሴስል ደመና፣ እስመ ደመና ይነብር ላዕለ ደብተራ መዓልተ ወእሳተ ይከውን ላዕሌሃ ሌሊተ ቅድመ ኵሉ እስራኤል በኵለሄ ኀበ ግዕዙ። ተፈጸመ ኦሪት ዘፀአት። ወለእግዚአብሔር ክብር ወስብሐት አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።